ມ້ເຊີລ່າມາແລ້ວ. ໄມ້ເຊີລ່າມາແລ້ວ. ໄມ້ເຊີລ່າມາແລ້ວ ແຕ່ວ່າຊ່າງບໍ່ມາມື້ນີ້. ເຮືອນງາມບໍ່ເນາະ? ເຮືອນງາມບໍ່? ຄືຮູ້ຈັກເພິ່ນຈື່ບໍ່? ໄມ້ເຊີລ່າມາ ພີ່ນ້ອງເອີຍ. ເຊີລ່າມາເປັນທີ່ຮຽບຮ້ອຍ. ພີ່ ເຈົ້າບໍ່ເອົາໂຕມັນຍາວພີ່. ເຮົາບໍ່ເອົາລົງໄປຊິກໍໄດ້ ເນາະ ເອົາລົງ ຊິ ລົງຊິກໍໄດ້ ມັນຈັ່ງລະອຽດ ແມ່ນ. ນີ້ພີ່ນ້ອງເອີຍ ໄມ້ເຊີລ່າມາຮຽບຮ້ອຍ ບານລັກຮົ້ວພ້ອມ ບານນ້ອງແຕ. ອໍ ໂຕ ພີ່ນ້ອງເອີຍ ມາເບິ່ງບານປະຕູຊ່າງເຮົາເຮັດ. ຢ່າລືມກົດຕິດຕາມເພື່ອເປັນກຳລັງໃຈໃຫ້ຜົມດ້ວຍນະຄັບທຸກຄົນ. ຂອບຄຸນມາກໆ ຄັບ. ພາບຂຶ້ນເນາະ ຕອນເຊົ້າມານີ້ກະເປັນວັນຂອງອາທິດ ພີ່ນ້ອງເອີຍ ເຮົາກະໄດ້ກະກຽມຕຽມຊິມາເກັບງານ ພີ່ນ້ອງເອີຍ ກ່ອງລູກສະຫວັນມາເຈາະລັອກກອນ ພີ່ນ້ອງເອີຍ ບ້ານປ້າແກ້ວໃຫ້ມັນແລ້ວເດ້. ອ້າວ ພີ່ນ້ອງ ອ້າວ ໄມ້ເຊີລ່ານ້ອງແຕມາບໍ່ນະ? ໂອ້ ໄມ້ເຊີລ່ານ້ອງກະແຕມາແລ້ວ ພີ່ນ້ອງເອີຍ ນີ້ເດ້. ໄມ້ເຊີລ່າມາແລ້ວ. ໄມ້ເຊີລ່າມາແລ້ວ. ໄມ້ເຊີລ່າມາແລ້ວ ແຕ່ວ່າຊ່າງບໍ່ມາມື້ນີ້. ເຮືອນງາມບໍ່ເນາະ? ເຮືອນງາມບໍ່? ຄືຮູ້ຈັກເພິ່ນຈື່ບໍ່? ໄມ້ເຊີລ່າມາ ພີ່ນ້ອງເອີຍ. ເຊີລ່າມາເປັນທີ່ຮຽບຮ້ອຍ. ພີ່ ເຈົ້າບໍ່ເອົາໂຕມັນຍາວພີ່. ເຮົາບໍ່ເອົາລົງໄປຊິກໍໄດ້ ເນາະ ເອົາລົງຊິ ລົງຊິກໍໄດ້ ມັນຈັ່ງລະອຽດ ແມ່ນ. ນີ້ພີ່ນ້ອງເອີຍ ໄມ້ເຊີລ່າມາຮຽບຮ້ອຍ ບານລັກຮົ້ວພ້ອມ ບານນ້ອງແຕ. ອໍ ໂຕ ພີ່ນ້ອງເອີຍ ມາເບິ່ງບານປະຕູຊ່າງເຮົາເຮັດ. ພີ່ນ້ອງເອີຍ ອັດເຂົ້າ ອັດບໍ່ຢູ່ ບັດໃສ່ລັອກມັນກະແໜ້ນຈຶກ ພີ່ນ້ອງເອີຍ. ອໍ ອ້າວ ນ້ອງປາຊິຮຽບຮ້ອຍລະບາດນີ້ ເອົາຜ້ານ້ຳມາຮອງ ຈັກຊິຖ່າຍນ້ຳຈັ່ງໃດ ຖ້າບໍ່ໄດ້ໄຟຟ້າ ເປັ່ງອອກກໍບໍ່ໄດ້ບາດ ພີ່ນ້ອງ. ລ້ຽງປາທິດໜຶ່ງສອງທິດ ປ່ຽນນ້ຳ. ຄິດບໍ່ຄືກັນອີ່ຫຼີພີ່ນ້ອງເອີຍ. ຊາເຮົາຈະຊື້ອ່າງມາກໍ່ ຄັນຊິລ້ຽງປາ ມັນຈຶ່ງປ່ອຍນ້ຳໄດ້. ນີ້ຊື້ນ້ຳມາອີກບາດ ເພື່ອເຕັມນີ້ອີກ. ນ້ຳເປື້ອນແລ້ວກໍຊື້ປ່ຽນອີກ. ເຮັດ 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 ພີ່ນ້ອງເອີຍ ແຕ່ລະຄົນຄິດບໍ່ຄືກັນອີ່ຫຼີພີ່ນ້ອງເອີຍ. ຜູ້ໃຫຍ່ກໍໄດ້ເນາະ. ນ້ອງແຕ່ໄປທາງໃດບັດນີ້ນ້ອງບອຍ? ສ່າຍຫົວເລີຍ. ບໍ່ຮູ້ເພິ່ນວ່າ. ເພິ່ນໄປຫຼິ້ນບໍ່ ນ້ອງກະແຕນະ? ເອີຍ ເຂົາໃສ່ອັນນັ້ນ ນີ້ແຫຼະພີ່ນ້ອງເອີຍ ຊິຮຽບຮ້ອຍແລ້ວ. ສີມືຊ່າງ. ໄຂເຂົ້າພີ້. ນີ້ແຫຼະພີ່ນ້ອງເອີຍ ເຮືອນນ້ອງແຕ້ ນ້ອງແຕ້ຈັກໄປທາງໃດບັດນີ້ ຖາມນ້ອງບອຍກໍວ່າບໍ່ຮູ້. ໂອ້ ກອງຂີ້ຊາຍພີ່ນ້ອງເອີຍ ເຫຼືອບາດນີ້ ກອງຂີ້ຊາຍ ຈັກເພິ່ນຊິເຮັດຫຍັງຕໍ່ບາດນີ້ ສອງກອງໃຫຍ່ ຫຼາຍຄົນຢາກຊ່ອຍຍາດກັນ. ມື້ນີ້ກໍທາງເອື້ອຍຈູລີເພິ່ນຊິເອົາຊາຍມາຖອກເຮັດເຮືອນປ້າແກ້ວໄດ້ມື້ນີ້ເນາະ ຊ່າງເນາະ. ປັບໜ້າດິນຕຽມເທພື້ນເນາະ. ເຮົາຖ່າຍຄລິບນີ້ຈົບ ເຮົາຊິບຸນມັນລັອກກ່ອນ ເຮົາກໍໄດ້. ອ້າວ ຮຽບຮ້ອຍບາດນີ້ເນາະ. ກຣອບ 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 ນີ້. ຮະ? ບໍ່ໄດ້ແລ້ວ ມາຕອນຊິເມືອເດ້ ຖ່າຍກັນນະ. ອັນໃດ? ໃຊ້ອັນ ເວົ້າລິມາລີຫຍັງແດ່ນີ້? ຫານ້ອງແຕ້ໄປເຫັນເດນີ້ ໄປ ເປັນແນວໃດ? ມີຄວາມຮູ້ສຶກແນວໃດ? ຮະ? ຖາມແລ້ວ ຜົວລາວວ່າໄມ່ຮູ້ ໄມ່ຮູ້. ຜົວລາວໄມ່ຮູ້ຄືກັນ. ເອົາແຫຼະ ມີ FC ຄອມເມັນຂ້ອຍບອກຢູ່ ຢ່າໄປກວນຄຸນນາຍແຕ້. ຄຸນນາຍຈະໄດ້ນ້ອງແຕ້ເນາະ. ແມ່ນຄຸນ ວ່ານີ້ເວົ້ານີ້ກັນແບ່ງລາບງົວໃຫ້ລາວຢູ່ໃດ. ຈັກໄປທາງໃດເນາະ ລາວໄປລີ້ແລ້ວພີ່ນ້ອງເອີຍ. ມາ ອຸປະກອນນ້ອງແຕ້ມາເຖິງແລ້ວ. ເຖິງ ມາ ມາ ນ້ອງ ນ້ອງໄປທຳງານຢູ່ທາງ ງາມແຮງເຮືອນນ້ອງກະແຕ ງາມແຮງເຮືອນນ້ອງກະແຕເນາະ. ໃຫ້ຫຍັງນະ ວ່າເນາະ ວ່າຍ້ອງຊ່າງອີກລະ. ທຳຫຍັງນີ້ມັນຮ້ອນ. ໂທຫາບ່າວຈ້ອຍແລ້ວ ມາບໍ່ລາວວ່າມານີ້ ລືມຄິດກ່ອນ. ເບົາລີອັບຄລິບພີ່ນ້ອງເອີຍ. ປາດໂທ້ ໃຜຂັດກ້ຽງແທ້ນີ້ ເຮັດໄປທົ່ວແທ້ນີ້ເນາະ ເຮັດຫຼູຫຼາໂພດ ເຫັນວ່າກໍໄດ້ ກໍງາມແຮງແລ້ວເຮັດແບບນີ້. ມານີ້ເທພື້ນມານີ້ເນາະ. ເຫຼັກມັນບໍ່? ຮະ? ຫາກ່ອນກໍໄດ້. ເຫຼັ້ມໜຶ່ງເຮັດແນວໃດມັນຊິບິດໄດ້ນະ? ໃສ່ສອງມັນຈຶ່ງບິດບໍ່ໄດ້. ເອົາພື້ນໃສ່ອີກເຫຼັ້ມໜຶ່ງບໍ່? ໃຫ້ດອກ ເປັນສອງຢູ່ແລ້ວນະ ໃສ່ນະ. ຈິກກ່ອນ. ມັນຍັງມາມື້ນີ້ກໍທາສີອີກແລ້ວບໍ່ດຽວນີ້? ທາສີເດ້ ເຮັດບໍ່ແລ້ວ ກໍໄດ້ທາໃໝ່ແລ້ວ. ທາສີຮຸ່ງຂະໜາດເນາະ ອັນລູກຕິ່ງນີ້ນະ. ທາລຳອີກບໍ່? ປາດໂທ້ ພີ່ນ້ອງ ບາດ ຄັນເອົາເສື່ອນ້ຳມັນມາປູນີ້ ປັດຕະ ບາດນີ້ເນາະ. ເສື່ອນ້ຳມັນສີໄມ້ອີກຫັ້ນບໍ່? ສີໄມ້ອີກ. ໂທດເນາະ. ສ້ຽນກໍບໍ່ມີ. ປາດໂທ້ ບາດ ເອົາເສື່ອນ້ຳມັນແລ້ວມາປູນີ້ເນາະ. ຕ້ອງເອົາເສື່ອນ້ຳມັນເດີມາປູນີ້. ຄລິບນີ້ກໍໄດ້ຊິໄດ້ຈົບຄລິບພຽງຊ່ຳນີ້ສາກ່ອນ ພີ່ນ້ອງເອີຍ. ຊິເຮັດວຽກກ່ອນບາດນີ້. ແກັດສະຫວ່ານເຮົາເອົາມາແລ້ວ. ຊິອັນເຮັດວຽກແລ້ວເນາະ. ນ້ອງແຕ່ກໍບໍ່ຢູ່ ຊິຖ່າຍນ້ອງແຕ່ກໍໄດ້. ໂອ້ຍ ເຮົາຈະມີ ຖ້າເປັນແບບນີ້ຈະໄມ່ມາຖ່າຍບ້ານນ້ອງແປອີກແລ້ວ ລາວ ວິວບໍ່ຂຶ້ນ. ວ່າເພິ່ນເວົ້າຫຍັງຊິລະ ຮະ? ນີ້ເຈັບບໍ່? ຮະ? ຄັບ ພີ່ນ້ອງເອີຍ ຊິບຸນລອກກ່ອນ ຂອງຢ້ຽມກັນ. ເຮົາຊິລັອກຕົວນີ້ໄວ້ກ່ອນ ອັນດັບແລກ. ອ້າວ ທາງບ່າວວຽງໄຊຊື້ກາແຟນົມມາແລ້ວທາງນະ. ໂອ້ ໂຫດອີ່ຫຼີນີ້. ຮະ? ຊິເທພື້ນ. ໂທ້ ບ່າວຈ້ອຍເຮົາໄດ້ມາບໍ່? ບ່າວລິ ດຽວນີ້ ໂທຫາບ່າວຈ້ອຍນະ ໂທຫາບ່າວຈ້ອຍດຽວນີ້. ໂທແລ້ວ. ວ່າແນວໃດ? ກຳລັງມາບໍ່ ຫຼືວ່າໃດ? ນີ້ເດີ ຄລິບນີ້ບ່າວວຽງໄຊ ຊ່າງວຽງ ພີ່ນ້ອງເນາະ. ໂອ້ ບ່າວວຽງໄຊຢູ່ພຸ້ນເນາະ. ຮ້ອນບໍ່? ຮ້ອນ ທາສີໃຫ້ມັນແລ້ວ ຕາກແດດໃຫ້ມັນແລ້ວກ່ອນ ທາສີຄັນໄດໃຫ້ມັນແລ້ວ. ສີກໍຍັງບໍ່ຫຼາຍປານໃດ. ຄືເຮັດຄັກແທ້ຊ່າງ. ງາມເນາະ. ເຮັດເຮືອນໃຜນີ້? ເຮືອນປ້າແກ້ວ. ເຮືອນປ້າແກ້ວລາວ. ຄິດກ່ອນເນາະ. ເອົາ ພີ່ນ້ອງເອີຍ ຄລິບນີ້ກໍຊິຈົບຊ່ຳນີ້ແຫຼະເນາະ.